ກໍຊິຂໍຖືໂອກາດບັນຍາຍ ໝາຍຄວາມວ່ານີ້ ກ່ອນອື່ນນີ້ ພວກເຮົານີ້ໄປເຮັດໄປຕາມນະໂຍບາຍຂອງລັດຖະບານເນາະ ໝາຍຄວາມວ່າບ່ອນນີ້ນີ້ແມ່ນນະໂຍບາຍຂອງນະຄອນຫຼວງວຽງຈັນ ຊິເອົາໜອງເຊື່ອມ ເຂດໜອງເຊື່ອມນີ້ເປັນແຫຼ່ງທ່ອງທ່ຽວຂອງນະຄອນຫຼວງວຽງຈັນ. ດັ່ງນັ້ນ ໃນຕົວຂ້າພະເຈົ້າເອງຈຶ່ງໄດ້ມີສ້າງໂຄງການຂຶ້ນມາ ໂດຍໄດ້ຮັບການສະໜັບສະໜູນຈາກລັດຖະບານ. ແຕ່ວ່າໂຄງການໂຕນີ້ນີ້ແມ່ນພວກເຮົາກໍໄດ້ສຶກສາມາຫຼາຍເທື່ອແລ້ວ ແຕ່ບໍ່ມີໂອກາດເຮັດ ແລ້ວກໍສຶກສາຕັ້ງແຕ່ບັນພະບຸລຸດລາວພຸ້ນແຫຼະ ຈາກນະຄອນຫຼວງນະຄອນປາເນາະ ຈາກໜອງແຊ ມາຈາກຢຸນນານ ມາຈາກນານໜິງ ຢຸນນານມັນແມ່ນລື້ ນານໜິງແມ່ນກວ້າງ. ຫຼັງຈາກນັ້ນມາແລ້ວ ພວກເຮົາກໍອົບພະຍົບມາລ້ານນາ ລ້ານຊ້າງ ແລ້ວກໍຈຶ່ງເຂົ້າມາວຽງຈັນ ມາຈຳປາສັກ ແລ້ວກໍມີຫຼາກຫຼາຍເນາະ. ດັ່ງນັ້ນ ສິລະປະພວກເຮົາເອົາມານີ້ກໍແມ່ນສິລະປະ ໂດຍສະເພາະສິລະປະລວມຂອງອາຄານນີ້ ມັນເອົາມາຈາກ ພື້ນຖານແລ້ວແມ່ນເອົາມາຫຼວງພະບາງ ເອົາມາຈາກຫຼວງພະບາງ ແລ້ວກໍໂຄງສ້າງເນາະ ໂຄງສ້າງແມ່ນເອົາມາຈາກຈຳປາສັກ ຄືຂອມ. ດັ່ງນັ້ນເໝືອນກັນ ຂອມບໍ່ໝາຍຄວາມວ່າແມ່ນຂອງກຳປູເຈຍຢ່າງດຽວ ໝາຍຄວາມວ່າມັນມີທັງປະເທດໄທ ມີທັງປະເທດລາວ ມີທັງປະເທດຫວຽດນາມ ແລ້ວກໍກຳປູເຈຍ. ແຕ່ວ່າໄປສຸດຢູ່ກຳປູເຈຍ ມັນຍັງໃຫຍ່ ເພາະວ່າມັນສຸດທະເລລະ ທັງຫໍ່ທັງຫຍັງເຂົາເຈົ້າຕີໄປບໍ່ສຸດ ເຂົາເຈົ້າກໍບໍ່ໄດ້ໄປຕີ ກໍເລີຍວ່າມີໂອກາດໄດ້ໄປສ້າງ ພວກເຮົາກໍໄດ້ເປັນຊິ້ນສ່ວນໜຶ່ງອອກມາ. ດັ່ງນັ້ນໝາຍຄວາມວ່ານີ້ ອັນນີ້ກໍຄືກັນ ສິລະປະເຮົາກັບສິລະປະລ້ານຊ້າງ ຫຼວງພະບາງ ວຽງຈັນ ມາປະສົມປະສານກັນ. ອັນນີ້ໂຄງຮ່າງຂອງອາຄານ ແຕ່ວ່າໃນນັ້ນພວກເຮົາມັນມີ ນອກຈາກນັ້ນພວກເຮົາກໍມີສິລະປະຈາກວັດຖຸບູຮານເນາະ ກໍຈຳນວນໜຶ່ງ ກໍໄດ້ເອົາມາຈາກປະຊາຊົນ ໄດ້ເອົາມາຈາກວັດ ວັດທີ່ວ່າເພິ່ນບໍ່ໄດ້ໃຊ້ແລ້ວນະ ບໍ່ໄດ້ໃຊ້ແລ້ວ ແລ້ວເພິ່ນກໍຮັກສາບໍ່ໄດ້ ເພິ່ນກໍເອົາມາຝາກໄວ້ນຳເຮົາ. ແລ້ວກໍອັນທີສອງມາກໍແມ່ນຫ້ອງສິລະປະຂອງລາຍລາວ ລາຍລາວແທ້ເນາະ ກໍຢູ່ຫ້ອງນັ້ນ ໄດ້ໄປເບິ່ງແລ້ວເນາະ. ແລ້ວກໍນອກຈາກນັ້ນແລ້ວກໍສິລະປະຫຼາກຫຼາຍ ໝາຍຄວາມວ່າຄວາມເຊື່ອທີ່ແຕກຕ່າງ ນອກຈາກສິລະປະພຸດທະປະຫວັດເນາະ ໃນການແກະສະຫຼັກໄມ້ດ້ວຍມືທັງໝົດເນາະ. ແລ້ວນອກນັ້ນເຮົາຍັງມີການແກະສະຫຼັກຂອງຫຼາຍໆຊາດອາຊຽນ ແລ້ວກໍຈາກອາຊຽນແດ່ ຈາກຢູໂຣບແດ່ເນາະ ແລ້ວກໍຈາກອາຟຣິກແດ່ ແລ້ວກໍຈາກຈີນ ມາປະສົມປະສານ. ອັນນີ້ແມ່ນເຮົາຖືວ່າຄວາມເຊື່ອທີ່ແຕກຕ່າງ ແລະ ດຽວທ່ານຈະເຂົ້າໄປຢູ່ໃນລຸ່ມຫັ້ນ ຈະເຫັນການແກະສະຫຼັກທີ່ຫຼາກຫຼາຍເນາະ. ດັ່ງນັ້ນ ຂ້າພະເຈົ້າຫວັງວ່າທຸກໆທ່ານເນາະ ທີ່ມານີ້ ຊິເຮັດໃຫ້ໂຄງການໂຕນີ້ເກີດຂຶ້ນໄດ້ ກໍຍ້ອນພວກທ່ານທັງໝົດ. ຖ້າພວກທ່ານເຂົ້າມາແລ້ວບໍ່ດີເນາະ ບໍ່ງາມ ບໍ່ປະທັບໃຈນະ ເຮົາກໍບໍ່ສາມາດຊິກ້າຕັດສິນໃຈລົງທຶນໃສ່ໂຕນີ້ໄດ້ ຍ້ອນພວກທ່ານເນາະ. ອັນນີ້ນີ້ເປັນຍ້ອນທີ່ໃນເມື່ອກ່ອນນະ ພວກຂ້າພະເຈົ້າມີແຕ່ຢູ່ເຮັດຢູ່ເຮືອນພຸ້ນນະ ແລ້ວໃຜກໍເຂົ້າມາກໍເຫັນວ່າດີ ດີ ດີ. ອັນນີ້ກໍເປັນຂໍ້ມູນໜຶ່ງທີ່ຂ້າພະເຈົ້າຕັດສິນໃຈມາເຮັດໂຄງການໂຕນີ້ຂຶ້ນມາ ແລ້ວກໍຫວັງວ່າທຸກໆທ່ານທີ່ເຂົ້າມານີ້ແຫຼະ ຫວັງວ່າທຸກໆທ່ານຈະມີຄວາມສຸກເນາະ. ອັນນີ້ກໍເປັນອັນດັບແລກທີ່ຂ້າພະເຈົ້າຄິດວ່າທຸກຄົນເຂົ້າມາຕ້ອງມີຄວາມສຸກ. ອັນທີສອງນີ້ແມ່ນໄມ້ທີ່ເຮົາເອົາມາແກະສະຫຼັກນີ້ເນາະ ແມ່ນເຮົາຈະບໍ່ໄດ້ໄປຕັດເອົາໄມ້ທີ່ມີຊີວິດ ເພາະວ່າເຮົາເຂົ້າໃຈວ່າຕົ້ນໄມ້ກັບມະນຸດນີ້ອາໄສເຊິ່ງກັນແລະກັນ. ດັ່ງນັ້ນເຮົາຕ້ອງຮັກສາສິ່ງແວດລ້ອມ ຕົວນີ້ບໍ່ຄວນຈະໄປຕັດມັນ. ດັ່ງນັ້ນໄມ້ທີ່ເຮົາເອົາມາເຮັດນີ້ ລ້ວນແລ້ວແຕ່ໄມ້ທີ່ຖືກທຳລາຍຈາກປະຊາຊົນທີ່ເຂົາທຳລາຍເນາະ ເຂົາເຮັດໄຮ່ແລ້ວມັນຈູດເຜົາໄປແລ້ວມັນຍັງເຫຼືອແຕ່ຕໍຝັງດິນ ພວກເຮົາໄປຂຸດເອົາ. ບາດນີ້ຕໍໄມ້ທີ່ຈາກການທຳເຂື່ອນ ເອົາໄປດຳເອົາຢູ່ພື້ນນ້ຳພຸ້ນ ເຂົາມາເຮັດ. ອັນນີ້ໄມ້ທີ່ເຮົາເອົາມາເຮັດຢູ່ໃນທີ່ແຫ່ງນີ້ ບາງອັນພວກທ່ານອາດຈະເຫັນເປັນໄມ້ຊີກນ້ຳ ໄມ້ທີ່ຖືກໄຟໄໝ້ ໄມ້ກໍແລ້ວແຕ່ຢູ່ໃນຫັ້ນທັງໝົດເນາະ. ອັນນີ້ ແລ້ວກໍນອກຈາກນັ້ນແລ້ວ ຂ້າພະເຈົ້າຍັງໄດ້ປູກຕົ້ນໄມ້ໄວ້ໃຫ້ກັບໂລກ 1 ລ້ານຕົ້ນເນາະ ໃນສະໄໝຍັງໜຸ່ມ. ກໍຄິດເຮັດລະ ເຮັດມີຫຍັງກໍເຮັດໄປໂລດ ທັງໆທີ່ວ່າເງິນກໍບໍ່ຫຼາຍແດ່ ກໍເຮັດໄປກ່ອນຫັ້ນ. ກໍເລີຍໄດ້ ປັດຈຸບັນນີ້ພວກເຮົາກໍຕົ້ນໄມ້ກໍໃຫຍ່ນະ ໄດ້ 20 ກວ່າປີແລ້ວ. ອັນນີ້ກໍເປັນອັນໜຶ່ງທີ່ຂ້າພະເຈົ້າໄດ້ເຮັດຂຶ້ນມາ ແລະ ສິ່ງສຳຄັນກໍແມ່ນເອກອ້າງ ສິ່ງຕົວນີ້ເປັນອ້າງໃຫ້ກັບປະເທດຊາດເນາະ ໃຫ້ກັບທຸກຄົນໄດ້ເຂົ້າມາຊົມ ແລ້ວກໍມີຄວາມງາມ ມີຄວາມປະທັບໃຈ ກໍປະມານນັ້ນແຫຼະ. ແລ້ວກໍທ້າຍສຸດນີ້ກໍຂໍສະແດງຄວາມຍິນດີເນາະ ທັງຄູອາຈານທັງໝົດທີ່ເຂົ້າມາຢ້ຽມຊົມນີ້ ກໍຫວັງວ່າໃນອະນາຄົດອາດຈະໄດ້ສື່ສານພົວພັນເຊິ່ງກັນແລະກັນເນາະ ຫຼືວ່າເປັນຊອບພາວເວີໜຶ່ງທີ່ດຶງດູດເອົາປະຊາຊົນຊາວໄທເຂົ້າມາຢ້ຽມຢາມມາທີ່ນີ້ເນາະ. ນັ້ນແຫຼະ ຂໍຂອບໃຈ. ແກະສະຫຼັກນີ້ເອົາມາຈາກໃສ ທ່ານປະທານ? ອັນແກະສະຫຼັກນີ້ມັນ ລືມເວົ້າຕົວໜຶ່ງນະ ໝາຍຄວາມວ່າ ການກໍ່ສ້າງທັງໝົດອັນນີ້ນີ້ນະເນາະ ລ້ວນແລ້ວແຕ່ຄົນລາວ 100% ເດ້ນີ້. ໂອ້. ຄົນໄທຄົນໜຶ່ງກໍບໍ່ມີ, ຄົນອັນນ່າ ຫວຽດນາມຄົນໜຶ່ງກໍບໍ່ມີ, ຄົນຈີນຄົນໜຶ່ງກໍບໍ່ມີ. ເບື້ອງຕົ້ນມັນມີ ແລ້ວກໍມີອັນນ່າ ພວກອັນນ່າ ຄົນລາວກໍໝາຍຄວາມມີທັງຄົນລາວອັນນ່າ ຂະມຸເນາະ ມີທັງອັນນ່າ ມົ້ງ ແລ້ວກໍມີທັງລາວມາເຮັດອັນນີ້ ໂດຍສະເພາະໃນໂຄງສ້າງ. ແຕ່ວ່າການແກະສະຫຼັກນີ້ມີທຸກຊາດເນາະ ມີໄທກໍມີ ມີຫວຽດນາມກໍມີ ມີກຳປູເຈຍກໍມີ ມີຈີນກໍມີ ແລ້ວກໍຫຼາກຫຼາຍກໍແມ່ນລາວເນາະ ແລ້ວກໍພາຍໃຕ້ການອັນນ່າ ເບິ່ງຂອງອັນນ່າ ກົມມໍລະດົກເນາະ ແລ້ວກໍອັນນ່າ ມະຫາວິທະຍາໄລສິລະປາກອນ ເຂົາເຈົ້າມາຊ່ວຍໃນການເບິ່ງ ແລະ ນອກການສ້າງນີ້ ຕ້ອງແມ່ນພະເນາະ ພະກໍມາຊ່ວຍເຊັ່ນດຽວກັນເນາະ ມາເຫັນແລ້ວມີຄວາມປະທັບໃຈ ແລ້ວກໍມາຊ່ວຍ ທັງເອົາຄູບາຕ່າງໆມາຊ່ວຍການແກະສະຫຼັກຕ່າງໆ ຢູ່ໃນຮູບຊົງ ກໍປະມານນີ້ເນາະ. ຄັບ ກໍຂໍອະນຸຍາດຕາງໜ້າຂ້າພະເຈົ້າ ຜູ້ຊ່ວຍສາດສະດາຈານ ດຣ. ທະນະກິດ ເປັນອາຈານປະຈຳມະຫາວິທະຍາໄລລາຊະພັດອຸດອນທານີ. ກ່ອນອື່ນກໍຕ້ອງຂໍຂອບຄຸນທ່ານພິສິດ ໄຊຍະທິບ ນ້ອງ ຊື່ດີຂະໜາດເນາະ ນ້ອງ ອາຈານ ສົມເປັນອາຈານໄດ້ເນາະ ນ້ອງທີ່ເພິ່ນ ມະນີພອນ ຄວາມສະດວກ ມະນີພອນ ແລ້ວກໍນ້ອງຜູ້ບັນຍາຍ ແລ້ວທ່ານວຽງບາລີທີ່ເພິ່ນໄດ້ເປັນຜູ້ຕິດຕໍ່ ແມ່ນ ເພິ່ນ ອັນນັ້ນ ເປັນຜູ້ຮຽນນຳ ເພິ່ນ ອັນນ່າ ຄອບຄົວເພິ່ນກໍເປັນນ້ອງຮັກ ບໍ່ ວຽງບາລີ ສະຫະພັນແມ່ຍິງລາວ ຮັກແພງ ມື້ນີ້ນີ້ຖືວ່າເປັນແຮງບັນດານໃຈ ແລ້ວກໍໂຊກຊະຕາທີ່ທ່ານຂຽນໄວ້ ເປັນພົມລິຂິດ ທີ່ທ່ານສາມາດລວບລວມສິລະປະ ລວບລວມຊັບພະຍາກອນທີ່ເປັນຂອງດີຂອງທາງການລາວ ແລ້ວກໍຄິດວ່າມາມື້ນີ້ນີ້ເປັນ Amazing ທີ່ສຸດເລີຍ. ກໍໄປຫຼາຍບ່ອນຢູ່ ແຕ່ວ່າມາເຫັນໝ່ອງນີ້ນີ້ ຖືວ່າສຸດຍອດ. ພວກເຮົານີ້ກໍຊິໄດ້ເກັບກຳເອົາຄວາມຮູ້ ຂໍ້ມູນທີ່ໄປສັງລວມ ແລ້ວກໍໄປເຜີຍແຜ່ ໄປນຳຮຽນ. ຄິດວ່າຊິມີອີກຫຼາຍລຸ້ນ ຊິມີອີກຫຼາຍຄະນະທີ່ເຮົາຊິເຊີນມາຊົມເຊີຍໝ່ອງນີ້. ກໍຕ້ອງຂອບຄຸນຫຼາຍໆໃນໂອກາດນີ້. ນີ້ແຫຼະ ເຂົາບອກອາຈານນີ້ແຫຼະ ຈຶ່ງຈົກເອົາເງິນຂອງອັນນະ ຂອງຂ້າພະເຈົ້ານີ້ຈົນໝົດ ຈົນບໍ່ມີເງິນ. ເລື່ອງຄຳເວົ້າຂອງພວກທ່ານທັງໝົດນີ້ ພວກທ່ານວ່າດີໆ ອັນນີ້ແຫຼະທີ່ສຳຄັນນີ້ແຫຼະ ເຂົາຈຶ່ງຕັດສິນໃຈນະ ທຸ່ມເງິນ ເຂົາຈະທຸ່ມໝົດຕັກຫັ້ນນະ ເຂົາເຈົ້າວ່າ ນີ້ແຫຼະ. ດຽວມັນກໍມີມາ ຄິດວ່າກໍຈະມີມາ ດຽວກໍມີມາ. ວັນນີ້ກໍໂຊກດີໄດ້ເຈີອ້າຍ. ເຈີຕົວຈິງເພິ່ນເລີຍວ່າ ເຈີຕົວຈິງນີ້ສຸດຍອດ. ໂຊກດີອະຄ່ະ ເຮົາອ່ານປະຫວັດກ່ອນເຂົ້າມາ ແລ້ວກໍຖ່າຍຮູບນຳຈຳລອງ. ອັນນັ້ນຕົວແທນ ອັນນີ້ສຳຄັນໃນຕົວນີ້ນີ້. ນະ ສຳຄັນ ອັນຕົວແທນກໍໄດ້ອ່ານແລ້ວເນາະ ແຕ່ວ່າຕົວຈິງນີ້ ແຕ່ວ່ານາຍຊ່າງເຂົາໄປແກະອັນນັ້ນ ໄມ້ນີ້ເອົາມາຈາກເຂື່ອນນ້ຳງື່ມເນາະ ແລ້ວກໍຈົມຢູ່ໃນນ້ຳຫຼາຍຟ້າຫຼາຍປີຈົນແມງກັດ ເຫັນບໍ່ ແລ້ວກໍເອົາມາປະໄວ້ຫັ້ນຫຼາຍປີແລ້ວ ບັດນີ້ເພິ່ນມາແກະ ແລ້ວມື້ນັ້ນໄປເບິ່ງ ແລ້ວໄປຖາມ ເປັນຫຍັງຄືຂ້ອຍແທ້ຫັ້ນນະ. ກໍບອກວ່າຂ້ອຍບໍ່ທັນໄດ້ເສຍຊີວິດເທື່ອ ເປັນຫຍັງເຈົ້າແກະຂ້ອຍ ຕ້ອງອະນຸຍາດແຕ່ຂ້ອຍນະ. ເພິ່ນກໍບອກວ່ານີ້ ບໍ່ເປັນຫຍັງດອກ ວ່າເຈົ້າມີບາລະມີພໍສາມາດແກະໄດ້. ແລ້ວມື້ຕໍ່ມາລາວແກະໄປແກະມາ ແລ້ວມັນເຫັນລູກປືນເນາະ ເຫັນລູກປືນຢູ່ໃນຫັ້ນແລ້ວ ມີລູກປືນຢູ່ທາງຫຼັງນີ້ເດ້ວ່າຊັ້ນ ພໍດີຖືກຫຼັງເດ້ວ່າ ກໍເລີຍເພິ່ນເອົາແກະເອົາ ເພິ່ນເອົາຖິ້ມຕາມນັ້ນ ກໍເລີຍບອກວ່າ ຈົ່ງໄປເອົາລູກປືນນັ້ນມາໃສ່ຄືນຄືເກົ່າ ເພາະວ່າຢູ່ໃນນີ້ມັນສຸດສະໂລກຂອງຂ້ອຍ ມັນບານຢູ່ທາງຫຼັງ ບານ ໂອ້ ບານຢູ່ຫຼັງພໍດີ. ອັນລະຢູ່ຫຼັງພໍດີ ແລ້ວກໍບ່ອນນີ້ກໍຖືກຍິງເນາະ. ໂອ້ ຕ້ອງມີຮອບ ມັນມີຮອບເດ້ ຮອບເດ້ ເຂົາເຈົ້າຖືກຍິງໃນຕົ້ນໄມ້ຕອນນັ້ນ ຖືກຍິງໃນສະໄໝສົງຄາມເດ້ ຖືກຍິງແລ້ວໄປຄາຢູ່ໃນຫັ້ນ ວ່າເຂົາເຈົ້າໄປແກະໄປຫຍັງ ແລ້ວມັນພໍດີວ່າຖືກລູກປືນ ເຂດລູກປືນຢູ່ໃນຫຼັງ ເລີຍເອົາປະໄວ້ຫັ້ນ ເລີຍເປັນ history ໜຶ່ງຂອງ ໃຊ່ ໃຊ່ ໃຊ່. ແລ້ວກໍອະດີດເທື່ອໜຶ່ງກໍໃນຕົວຂ້າພະເຈົ້າກໍເປັນໂລກຫົວໃຈເນາະ ເປັນໂລກຫົວໃຈກໍຄັນເກືອບວ່າບໍ່ໄດ້ມາເຫັນສິ່ງເຫຼົ່ານີ້ແຫຼະ ເພາະວ່າຕອນນີ້ຍັງບໍ່ໄດ້ສ້າງ ເພາະວ່າໃນ 7 ປີຫຼັງ ໄດ້ໄປນຳຜູ້ນຳໃນຕ່າງປະເທດ ແລ້ວພໍດີໄປສະຫຼົບຢູ່ຕ່າງປະເທດ ແລ້ວເຂົາເຈົ້າເຂົ້າໃຈວ່າຕ້ອງແມ່ນໂລກຫົວໃຈຫັ້ນນະ ເຂົາເຈົ້າກໍຢາກຕັດ ຢາກຕັດ ຢາກຜ່າ ຢາກຜ່າ ຄືວ່າຂ້າພະເຈົ້າກໍຕັດສິນໃຈບໍ່ຢາກຜ່າມັນ ກໍເລີຍຄັນຊິຜ່າແທ້ໆ ແລ້ວກໍຕ້ອງຄ່ອຍຂໍກັບບ້ານກ່ອນ ກໍເລີຍອອກຈາກຈີນ ເພິ່ນເອົາເມັດສັ່ງໃຫ້ຢາເມັດສາມເມັດນະ ຖ້າມີອາການເຈົ້າຕ້ອງຮີບກິນເດີ ກໍເລີຍຖືໄວ້ ແລ້ວກໍຫຼັງຈາກນັ້ນລາຈາກຈີນ ແລ້ວກໍໄປຫາ ບິນໄປກຸງເທບໂລດ ແລ້ວກໍໄປອັນນ່າ ໂຮງພະຍາບານ ບາລະມີເຍອະ ໃນງານທຳ ໂຮງພະຍາບານທີ່ດັງໆ ຢູ່ກຸງເທບ ບຳລຸງລາດ ບຳລຸງລາດ ໄປຢູ່ຫັ້ນ ແລ້ວກໍໄປກວດກາໄປນັ້ນໃນ ແລ້ວກໍໄປສີດຢາໄປ ແລ້ວກໍໄປຢູ່ຫັ້ນປະມານຢູ່ ແຕ່ລະເທື່ອຕ້ອງໄດ້ທ່ຽວໄປນະ ເພິ່ນກໍຮັບປະກັນວ່າຊິສາມາດແກ້ໄຂໄດ້ ມັນຈະເປັນອາການຕົ້ນໆ ມີແຕ່ເຮົາຝຶກເອົາ ປັດຈຸບັນນີ້ກໍໂອເຄ ກໍບໍ່ມີຫຍັງ ກໍມີແຕ່ໂຊກດີ ກໍເລີຍວ່າສາມາດສ້າງຕົວນີ້ໄດ້ໃຫ້ພວກທ່ານໄດ້ເຫັນ. ບາລະມີສູງ ໄມ່ງັ້ນຄົນທຳມະດາທຳໄມ່ໄດ້. ບາລະມີເຖິງເນາະ. ບໍ່ທຳມະດາ ຍັງກຳມະກອນກິນເຍອະກວ່າຜົມນະ. ອໍ ກິນເຍອະ ຜົມໄດ້ກິນໜ້ອຍດຽວນະ ບໍ່ໄດ້ກິນຫຼາຍນະ. ໄອ້ເມື່ອກີ້ນີ້ບອກບົນ ດຽວມາ ມາ ມາ. ແຕ່ມາຢູ່ໃນນີ້ ມາເຂົ້າທົ່ງນີ້ ແປວ່າຫ້າເປົ້າໝາຍຊີວິດຈະຕ້ອງໄດ້ຈ່າຍ. ເຈົ້າ. ເປົ້າໝາຍທຳອິດນີ້ແນ່ນອນຕ້ອງຄອບຄົວຂອງພວກເຮົາກ່ອນ. ແມ່ນ. ເປົ້າໝາຍທີສອງຕ້ອງເພື່ອນຮ່ວມງານ ເພື່ອນຮ່ວມງານທີ່ເປັນຜູ້ຊ່ວຍນີ້ແຫຼະ. ແລ້ວມັນຈະມາແບບ ບັງເອີນ. ເປົ້າໝາຍທີສາມກໍແມ່ນແນ່ນອນ ເຮົາຕ້ອງມີພັນທະໃນການເສຍພາສີໃຫ້ຖືກຕ້ອງ ໃຫ້ລັດຖະບານຖືກຕ້ອງ. ເຈົ້າ. ເປົ້າໝາຍທີສີ່ກໍຕ້ອງໄດ້ຊ່ວຍ ເຮົາມີແລ້ວຕ້ອງໄດ້ຊ່ວຍສັງຄົມ. ເປົ້າໝາຍສຸດທ້າຍກໍແມ່ນຊອກຫາຜູ້ທີ່ດ້ອຍໂອກາດ ແລະ ຜູ້ທີ່ມີຄວາມສາມາດຈະໄປຊ່ວຍຜູ້ນັ້ນ ປະມານນັ້ນ. ແຕ່ແນວຄິດດີ under government. ເຈົ້າ. ໄມ່ໄດ້ໄປທຳແຂ່ງ ແຕ່ວ່າຢູ່ພາຍໃຕ້ ຊີວິດນີ້ບໍ່ຕ້ອງການຫຍັງຫຼາຍດອກ ເຮືອນກໍນ້ອຍໆ ບໍ່ໄດ້ໃຫຍ່ ບໍ່ໄດ້ເຮັດຄືຫຼູຫຼາເກີນ. ໂອ້. ບໍ່ໄດ້ເຮັດຄືຫຼູຫຼາ. ເອົາ ເອົາ ພໍແຕ່ວ່າຢູ່ມັນສະໜຸກແລ້ວໂອເຄ. ພວກເຮົາຂອບໃຈເພິ່ນ. ເຈົ້າ ຂອບໃຈ. ບາດນີ້ຊິຂໍຍ່າງໄປເບິ່ງທະນາຄານພະ. ເຈົ້າ ໄດ້ ໄດ້ ມີແຕ່ສອງ. ອັນນີ້ໝໍເດີ ຄັນຢາກໄປໂລກຫົວໃຈໄປຫາເພິ່ນເດີ ຢູ່ໂຮງບານສູນອຸດອນ. ເສຍດາຍຢູ່ວ່າລູກສາວບໍ່ໄດ້ມາ ເພິ່ນເປັນ CEO ຢູ່ນີ້ ເພິ່ນຈະອັນນີ້ເຮັດເລື່ອງນີ້ຊັດເຈນເນາະ. ນັ້ນແຫຼະ.